ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܗܡܘܢܐ ܝܘܚ ܓܘ ܣܝܥܬܐ ܕܗܓܝܢܐ ܐܬܘܪܝܐ ܝܘܡ ܩܐ ܝܘܡ ܡܨܡܘܝܐ ܝܘܚ ܠܚܝܠܐ ܕܝܘܟܘܢ. ܐܕܝܘܡ ܒܬ ܗܘܝܐ ܠܢ ܚܕܐ ܬܦܩܬܐ ܥܡ ܚܕܐ ܡܝܩܪܬܐ ܡܘܚܒܬܐ ܕܒܢܝ̈ ܐܘܡܬܢ، ܐܝ ܕܝܠܗ ܚܝܢܬܐ ܕܐܬܪܐ ܕܐܡܪܝܟܐ، ܡܕܝܢܬܐ ܕܬܘܪܠܟ. ܐܝܢܐ ܦܠܛܐ ܕܦܫܡܬܐ ܐܝܟ ܕܒܚܙܝܐ ܝܬܘܢ، ܨܘܪ̈ܝܬܐ ܕܐܚܢܢ ܡܢ ܓܢܢ ܡܬܘܝܐ ܝܘܚ، ܦܝܠܡܐ ܕܥܒܕܐ ܝܘܚ، ܠܐ ܝܢܐ ܪܒܐ ܨܦܝܐ ܐܝܟ ܕܐܢܝ ܕܒܪܐ ܕܘܙ ܗܘܐ، ܡܣܒܒ ܐܚܢܢ ܠܝܬ ܠܢ ܣܬܘܕܝܘ. ܐܝܡܢ ܕܫܡܫܐ ܦܠܛܐ ܝܠܗ ܒܝܘܡܐ ܒܬܝܒܐ ܝܘܚ ܟܡܪܐ، ܡܬܘܝܐ ܝܘܚ ܪܒܐ ܙܥܘܪ̈ܐ، ܐܢܝ ܗܡܙܡܝܬ̈ܐ ܥܒܕܐ ܝܘܚ ܩܬܘܟܘܢ. ܐܝܬܠܢ ܗܝܒܝ ܚܕ ܝܘܡܐ ܡܢ ܓܘ ܕܐܗܐ ܟܬܢܘܬܐ ܙܐ ܒܬ ܦܠܛܚ، ܒܬ ܗܘܝܐ ܠܢ ܚܕܐ ܕܘܟܬܐ ܨܦܝܝ ܩܕ ܡܪܝܙܚ ܙܘܠ ܚܙܘܐ ܕܗܘܝ ܡܨܒܝܢܐ ܕܚܝܠܐ ܕܝܘܟܘܢ. ܐܝܢܐ ܩܐ ܐܕܝܘܡ ܒܛܠܒܐ ܝܘܚ ܦܚܠܬܐ ܡܢܘܟܘܢ. ܥܡ ܡܝܩܪܬܐ ܡܓܝ ܝܘܢܢ، ܐܝ ܕܝܠܗ ܒܪܬܐ ܕܡܝܩܪܐ ܪܒܝ ܝܘܐܒ ܝܘܢܢ، ܗܘܡܙܡ ܠܢ ܒܐܘܪܚܐ ܕܣܟܐܝܦ. ܐܝܢܐ ܒܥܠܬܐ ܕܦܫܡܬܐ، ܗܘ ܡܢܕܝ ܕܬܘܚܡܢܘܟ ܗܘܐ ܠܐ ܐܬܐ ܠܗ ܠܐܝܬܘܬܐ. ܐܢܐ ܗܘܐ ܠܝ ܥܨܝܐ ܗܡܙܡܝܬ̈ܐ ܕܓܢܝ ܟܬܒܢ ܠܗܘܢ ܠܘܪܩܐ، ܘܐܢܝ ܒܘܩܪ̈ܐ ܕܥܒܝܕܐ ܝܘܢ ܥܡ ܡܝܩܪܬܐ ܡܓܝ، ܐܝ ܐܙܠ ܚܙܘܐ ܡܢ ܐܡܪܝܟܐ ܫܘܕܪܗ ܩܬܢ، ܒܬ ܗܘܐ ܡܨܒܝܢܐ ܕܚܝܠܐ ܕܝܘܟܘܢ. ܐܢ ܒܚܙܝܐ ܝܬܘܢ ܒܨܘܪ̈ܝܬܐ ܓܘ ܕܐܢܝ ܫܘܠܢ̈ܐ، ܦܚܠܝܬܘܢ ܠܢ. ܢܝܫܢ ܝܠܗ ܡܪܘܚܬܐ ܕܬܫܥܝܬܢ، ܣܦܪܝܘܬܢ، ܫܡܢ ܘܠܫܢܢ. ܐܝܢܐ ܐܢܝ ܒܨܘܪ̈ܝܬܐ ܐܚܢܢ ܚܕ ܡܢܕܝ ܠܐ ܡܨܚ ܥܒܕܚ ܩܬܝܗܝ، ܗܠ ܕܗܘ ܝܘܡܐ ܕܐܝܕܢ ܗܘܝܐ ܦܬܝܚܬܐ، ܗܘܝ ܠܢ ܟܡܪ̈ܝܐ ܨܦܝܝ ܘܣܬܘܕܝܘ ܐܝܟ ܕܐܡܝܪܢ، ܩܕ ܡܨܚ ܡܢܘܟܘܢ ܗܡܙܡܚ ܟܠ ܡܢܕܝ ܕܐܟܝ ܕܝܠܗ ܠܙܡ. ܐܢܐ ܥܡ ܡܝܩܪܬܐ ܡܓܝ ܗܕܟܐ ܫܘܪܐ ܠܢ ܚܘܪܙܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܐܝܬܠܢ ܚܕܐ ܬܦܩܬܐ ܕܝܠܢܝܬܐ ܥܡ ܡܝܩܪܬܐ ܡܓܝ ܝܘܢܢ، ܐܝ ܕܝܠܗ ܒܪܬܐ ܕܡܝܩܪܐ ܪܒܝ ܝܘܐܒ ܝܘܢܢ، ܡܠܦܢܐ ܘܣܦܪܐ ܕܐܘܡܬܐ ܐܬܘܪܝܬܐ. ܩܕ ܚܘܪܙܐ ܣܦܪܝܐ ܕܝܗ ܥܡ ܪܒܝ ܝܘܠܝܘܣ ܦܛܪܘܣ، ܓܘܠܦܐ ܫܝܢ ܒܫܡܥܐ ܝܬܘܢ ܓܘ ܗܓܝܢܐ ܐܬܘܪܝܐ. ܡܢ ܐܬܪܐ ܕܗܘܠܢܕ ܒܕܪܝܐ ܝܘܚ ܫܠܡܐ ܥܠܘܟܘܢ ܡܝܩܪܬܐ ܡܓܝ ܝܘܢܢ ܓܘ ܬܘܪܠܟ، ܐܬܪܐ ܕܐܡܪܝܟܐ. ܪܒܐ ܒܫܝܢܐ ܡܝܩܪܐ ܘܠܘܕܝܐ، ܘܪܒܐ ܒܚܕܝܐ ܝܘܢ ܒܬܦܩܬܐ ܕܝܘܟ ܒܣܟܐܝܦ، ܚܕ ܡܢܕܝ ܪܒܐ ܡܚܕܝܢܐ ܝܠܗ ܩܬܝ. ܡܝܩܪܬܐ ܡܓܝ، ܗܪ ܗܕܟܐ ܐܘܦ ܩܬܢ ܪܒܐ ܡܚܕܝܢܬܐ ܝܠܗ. ܐܝ ܩܕܡܝܬܐ ܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܓܢܬܐ ܫܡܝܢܬܐ ܕܗܓܝܢܐ ܐܬܘܪܝܐ. ܐܝܩܪܐ ܓܘܪܐ ܝܠܗ ܩܬܢ ܩܕ ܐܕܝܘܡ ܩܐ ܓܗܐ ܩܕܡܝܬܐ ܒܐܘܪܚܐ ܕܣܟܐܝܦ ܗܡܙܘܡܐ ܝܘܚ ܥܡܘܟܘܢ. ܡܝܩܪܬܐ ܡܓܝ، ܡܢ ܩܕܡ ܟܠ ܚܕ ܒܘܩܪܐ ܒܫܘܪܝܐ ܕܐܗܐ ܬܦܩܬܐ، ܚܕܐ ܡܘܕܥܢܘܬܐ ܗܒܠܝܡܘܢ ܒܘܬ ܓܢܘܟܘܢ. ܚܙܝܢ̈ܐ ܕܗܓܝܢܐ ܐܬܘܪܝܐ ܝܕܥܝ ܡܢܝ ܝܠܗ ܡܓܝ ܝܘܢܢ، ܗܝܓܗ ܐܙܠܚ ܠܩܕܡܐ ܒܗܡܙܡܝܬ̈ܐ. ܗܠܒܬ، ܫܡܝ ܝܠܗ ܡܓܝ ܝܘܢܢ، Ann Margaret ܝܘܢܢ، ܐܝܢܐ ܐܬܘܪ̈ܝܐ ܝܕܥܝ ܠܝ ܒܫܡܐ ܕܡܓܝ ܝܘܢܢ. ܗܠܒܬ ܒܪܬ ܪܒܝ ܝܘܐܒ ܝܘܢܢ ܝܘܢ. ܒܪܝܬܢ ܡܢ ܝܡܐ ܓܘ ܥܝܪܩ، ܓܘ ܒܓܕܕ، ܐܝܢܐ ܡܢ ܙܥܘܪܘܬܝ ܐܬܝܬܢ ܠܐܡܪܝܟܐ ܡܢ ܝܡܝ ܕܐܢܝ، ܝܡܝ ܒܒܝ ܘܟܠ ܟܠܦܬ. ܩܪܝܬܢ ܓܘ ܡܕܪܫܝܬܐ ܕܐܡܪܝܟܝ̈ܐ ܡܢ ܟܠܣܐ ܕܐܫܬܐ ܙܥܘܪܘܬܐ، ܚܪܬܐ high school ܦܘܪܩܬܢ، ܚܪܬܐ ܚܫܬܢ university، ܫܩܠܬܢ bachelor's degree in sociology ܡܢ California State University, Northridge. ܘܗܪ ܗܕܟܐ ܬܡܐ ܩܪܝܬܢ ܒܬܪ ܕܐܝܢ ܬܪܝ ܫܢ̈ܐ ܐܚܪ̈ܢܐ ܩܐ masters، ܩܕ ܥܒܕܬܢ thesis ܕܝܝ on the Assyrians of northern Iraq. ܬܪܝ thesis ܥܒܕܬܢ. ܚܕ ܐܢܐ ܝܠܗ on the Yamato Japanese colony in Northern California، ܘܗܘ ܕܬܪܝ ܝܗܘܐ research on the Assyrians of northern Iraq. ܘܪܒܐ ܬܢܚ ܐܓܪ̈ܝܬܐ ܟܬܒܬܢ ܒܣ ܕܬܫܥܝܬܐ ܘܬܘܕܝܬܐ ܐܬܘܪܝܬܐ ܡܢ ܩܕܡ ܟܪܣܛܝܢܘܬܐ. ܘܗܪ ܗܕܟ ܙܐ ܦܘܠܛܬܢ ܘܛܒܥܬܢ ܚܕ ܬܢܚ ܟܬܒܘܢܐ ܕܝܠ̈ܐ ܙܥܘܪ̈ܐ، children's book، ܩܕ ܒܫܡܐ ܕܓܠܓܡܫ ܝܠܗ. ܡܨܝܬܘܢ ܡܫܟܚܝܬܘܢ ܠܗ ܥܠ website. ܐܝܢ ܝܠܗ ܗܩܝܬ ܕܝܠ̈ܐ ܙܥܘܪ̈ܐ ܒܫܟܠܐ ܫܦܝܪܐ، ܐܘܡܬܢܝܐ ܐܫܘܪܝܐ. ܒܬܪ ܡܢܚܐ ܕܒܒܝ، ܐܬܐ ܠܝ ܠܐܟܐ ܩܐ ܬܘܪܠܟ، ܒܚܝܐ ܝܘܢ ܓܘ ܬܘܪܠܟ ܣܒܒ ܝܡܝ ܦܝܫܠܗ ܒܢܘܫܗ ܒܬܪ 65 ܫܢ̈ܐ ܕܓܘܪܐ، ܚܕܟܡܐ ܟܬܘܢ ܝܠܗ ܩܬܗ ܐܝܬܐ. ܐܝܢܐ ܐܝܬܠܝ ܒܪܘܢܐ ܫܡܗ ܝܠܗ ܫܡܘܐܝܠ، ܩܪܚ ܠܗ ܣܡܝ، ܐܘܢ ܗܠܐ ܚܝܐ ܓܘ Los Angeles، ܡܨܝܢ ܬܢܝܢ ܩܕ ܟܠܗ ܣܗܡܐ ܙܘܕܐ ܡܢ ܚܝܘܬܝ ܡܘܥܒܪܬܘܢ ܓܘ Los Angeles، ܬܡܐ ܩܪܝܬܢ، ܦܠܝܚܬܢ، ܓܪܘܣܬܢ ܒܪܘܢܝ، ܘܗܕܝܐ ܒܚܝܐ ܝܘܢ ܓܘ Turlock. ܐܝܬܐ ܪܒܐ ܒܚܕܝܐ ܝܘܢ ܘܛܥܢܬܐ ܕܡܢܬܐ ܐܝܬ ܠܝ ܡܢܘܟ ܪܒܐ، ܡܢܘܟ ܡܢ ܡܝܩܪܬܐ ܓܢܐ ܩܕ ܒܟܝܕܐ ܝܬܘܢ ܩܕ ܗܡܙܡܚ ܒܣ ܕܬܫܥܝܬܐ ܕܒܒܝ. ܡܝܩܪܬܐ ܡܓܝ، ܐܘܦ ܐܚܢܢ ܪܒܐ ܒܚܕܝܐ ܝܘܚ ܩܕ ܡܢ ܩܘܪܒܐ ܒܝܕܥܝܐ ܝܘܚ ܩܬܘܟܘܢ. ܐܢܐ ܒܓܢܝ ܠܐ ܝܕܥܢ ܗܘܐ ܩܕ ܐܚܬܘܢ ܟܬܝܒܐ ܝܬܘܢ ܟܬܒܐ. ܟܐ ܗܘܝܐ ܬܢܝܬܘܢ ܐܗܐ ܟܬܒܐ ܐܝܟܐ ܟܐ ܗܘܐ ܡܫܟܘܚܐ؟ ܗܡܢ ܡܨܬ ܡܫܟܚܬ ܠܗ ܥܠ internet، ܐܘܦ ܙܐ speakassyria.org. ܟܠܗ ܟܬܒ̈ܐ ܕܒܒܝ، ܐܢܝ CDs ܕܥܡܬܝ ܐܓܠܢܬܝܢ ܘܪܕܐ ܘܟܬܒ̈ܐ ܕܓܢܝ، ܟܠܗ ܡܨܝܬܘܢ ܙܒܢܝܬܘܢ ܠܗܘܢ ܡܢ speakassyria.org. ܪܒܐ ܨܦܝܝ، ܐܢ ܩܬܘܟܘܢ ܡܬܗܘܝܢܬܐ ܝܠܗ، ܐܚܢܢ ܙܐ ܡܢ ܟܬܒܘܟܘܢ ܚܕܐ ܡܘܕܥܢܘܬܐ ܡܬܒܚ ܓܘ ܗܓܝܢܐ ܐܬܘܪܝܐ. ܩܐ ܕܐܢܝ ܐܬܘܪ̈ܝܐ ܒܢܝ̈ ܐܘܡܬܢ ܩܕ ܠܐ ܝܢܐ ܡܘܢܬܝܐ ܓܘ site ܕspeakassyrian.org، ܟܬܒܐ ܕܝܘܟܘܢ ܚܙܝ ܠܗ ܘܩܪܝ ܠܗ. ܠܐܟܐ ܡܨܝ ܫܩܠܝ ܝܘܬܪܢܐ ܡܢ ܡܠܘܐܐ ܕܦܝܫܐ ܝܢܐ ܪܫܝܡܐ ܓܘ ܕܐܗܐ ܟܬܒܐ. ܡܣܒܒ ܐܝܟ ܕܒܝܕܥܝܐ ܝܬܘܢ ܢܝܫܐ ܫܪܫܝܐ ܘܐܨܠܝܐ ܕsite ܕܗܓܝܢܐ ܐܬܘܪܝܐ ܝܠܗ ܚܡܝܬܐ ܘܢܛܪܬܐ ܕܫܡܢ، ܣܦܪܝܘܬܢ ܘܬܫܥܝܬܢ. ܗܠܒܬ ܒܝܗܒܢܘܟ، ܒܫܕܪܢܘܟ link ܡܬܬ ܠܗ ܥܠ website ܕܝܘܟ، ܐܢܝ ܡܨܝ ܦܬܚܝ ܠܗ ܗܘ link ܘܚܙܝ ܚܕܟܡܐ ܩܪܝ، ܚܙܝ ܫܟܠܐ، ܚܕܟܡܐ ܦܬܘܬ̈ܐ ܩܪܝ ܠܗܘܢ، ܣܒܒ ܒܬܪܝ ܠܫܢ̈ܐ ܒܝܬܘܢ، ܗܡ ܒEnglish ܘܒܒܝ ܕܐ ܬܘܪܓܡܗ ܠܗ ܘtype ܥܒܝܕܘܟ ܒܠܫܢܐ ܐܬܘܪܝܐ، ܟܠ ܦܬܐ ܝܠܗ ܬܪܝ ܠܫܢ̈ܐ، ܗܡ English ܗܡ ܣܘܪܬ، ܐܝܬܐ ܡܨܝ ܩܪܝ ܠܗܘܢ، ܙܒܢܝ ܠܗܘܢ ܩܐ ܝܠܕ̈ܐ ܕܐܟܝ ܕܒܥܝ. ܡܝܩܪܬܐ ܡܓܝ، ܒܘܬ ܦܘܠܚܢܐ ܣܦܪܝܐ ܕܝܘܟܘܢ ܒܬ ܗܡܙܡܚ ܓܘ ܚܕ ܚܘܪܙܐ ܐܚܪܢܐ. ܐܝܢܐ ܐܕܝܐ ܕܥܪܚ ܥܠ ܕܗܘ ܢܘܩܙܐ ܩܕܡܝܐ ܕܗܡܙܡܬܢ، ܕܐܡܝܪܢ ܐܚܬܘܢ ܒܪܬܐ ܕܪܒܝ ܝܘܐܒ ܝܘܢܢ ܝܬܘܢ. ܐܢ ܡܬܗܘܝܢܬܐ ܝܠܗ ܚܕܐ ܡܘܕܥܢܘܬܐ ܒܣ ܡܠܝܢܬܐ ܝܗܒܝܬܘܢ ܒܘܬ ܡܢܚܐ ܪܒܝ ܝܘܐܒ ܒܒܘܟܘܢ. ܒܣܝܡܐ ܪܒܐ. ܐܢܐ ܟܬܝܒܬܘܢ ܗܠܒܬ ܐܝܐ ܬܫܥܝܬܐ ܕܒܒܝ ܒEnglish، ܐܝܢܐ ܬܘܪܓܡܐ ܠܝ ܒܠܫܢܐ ܐܬܘܪܝܐ ܩܕ ܡܬܚ ܠܗ ܥܠ website ܕܝܘܟܘܢ. ܪܒܝ ܝܘܐܒ ܝܘܢܢ ܒܪܝܐ ܝܠܗ 23 ܒܝܪܚܐ ܕܟܢܘܢ ܩܕܡܝܐ ܓܘ ܫܢܬܐ ܕ1925 ܓܘ ܟܡܦ ܐܠܓܝܠܢܝ ܒܓܕܕ، ܡܢ ܝܡܐ ܐܢܐ ܕܓܘܝܬܦܐ ܘܒܒܐ ܝܣܪܝܠ ܝܘܢܢ ܕܣܛܠܘܒܐ. ܩܪܝܐ ܝܠܗ ܓܘ ܡܕܪܫܬܐ ܩܕܡܝܬܐ ܕܪܒܝ ܐܠܝܫܥ، ܐܘܦ ܡܕܪܫܬܐ ܥܠܝܬܐ ܝܢ high school، ܡܕܪܫܬܐ ܕܩܫܐ ܚܢܕܘ، ܩܕ ܚܪܬܐ ܗܘܐ ܠܗ التقدم. ܣܒܒ ܪܒܐ ܥܠܝܬܐ ܡܕܪܫܬܐ ܗܘܐ. ܗܠܒܬ ܥܕܢܐ ܕܦܘܪܩ ܠܗ، ܫܩܠ ܠܗ ܩܪܛܝܣܐ ܡܢ ܡܕܪܫܬܐ ܥܠܝܬܐ ܕܩܫܐ ܚܢܕܘ، ܩܪܐ ܠܗ ܬܪܝ ܫܢ̈ܐ ܓܘ ܒܝܬ ܨܘܒܐ ܕܐܢܓܠܣܢܝ̈ܐ ܓܘ ܒܓܕܕ. ܓܘ ܫܢ̈ܐ ܕܥܠܝܡܘܬܐ ܗܘܝܐ ܝܠܗ ܚܕ ܐܬܠܝܛܝܐ ܪܒܐ ܡܫܡܗܐ، ܐܘܦ ܛܘܠܐ ܠܗ ܕܪܡܐ ܡܢ ܐܬܘܪ̈ܝܐ ܦܪ̈ܝܫܐ، ܚܕ ܡܢܝܗܝ ܝܠܗ ܡܝܫܐܝܠ ܠܙܪ. ܐܘܦ ܬܘܪܓܡ ܠܗ ܚܕܪܝܐ ܕܪܡܐ ܡܢ ܠܫܢܐ ܕܐܢܓܠܣܢܝ̈ܐ ܐܘܦ ܐܘܪܘܣܢܝܐ ܩܐ ܠܫܢܐ ܐܬܘܪܝܐ. ܦܘܠܚܢܗ ܪܘܫܡܝܐ ܩܕܡܝܐ ܗܘܝܐ ܝܠܗ ܓܘ BOAC، British Overseas Airway Corporation، ܓܘ ܒܓܕܕ، عراق. ܒܫܢܬܐ ܕ1946 ܒܓܘܪܐ ܝܠܗ ܩܐ ܝܡܝ ܓܝܢ ܝܘܢܢ، ܩܕ ܐܘܦ ܐܝ ܒܪܝܬܐ ܝܠܗ ܓܘ ܒܓܕܕ، ܐܝܢܐ ܓܘܪܘܣܬܐ ܝܠܗ ܓܘ ܣܛܠܘܒܐ. ܒܥܕܢܐ ܕܓܘܪܐ ܓܝܢ ܒܚܝܐ ܝܗܘܐ ܓܘ ܒܨܪܐ، عراق. ܐܝܬܐ ܬܡܐ ܡܝܘܐ ܝܠܗ ܡܢ ܒܨܪܐ ܩܐ ܒܓܕܕ، ܬܡܐ ܒܓܘܪܐ ܝܢܐ، ܘܗܘܝܐ ܠܗ ܬܪܝ ܒܢܬ̈ܐ، ܡܪܝ ܚܬܝ، ܘܚܪܬܐ ܐܢܐ Ann Margaret، ܘܬܪܝ ܒܢܘܢ̈ܐ، Edward and William. ܓܘ ܫܢܬܐ ܕ1952 ܒܩܢܝܐ ܝܠܗ ܚܕ ܫܘܦܐ ܪܒܐ ܥܠܝܐ ܓܘ Iraq Oil Company، ܓܘ ولاية ديالى، عراق. ܬܡܐ ܦܠܚܐ ܝܠܗ ܩܐ ܡܬܚܐ ܕ20 ܫܢ̈ܐ، ܬܚܘܬ ܬܓܒܪܢܘܬܐ ܕܐܢܓܠܣܢܝ̈ܐ ܗܠܒܬ ܩܕܡܬܐ، ܚܪܬܐ ܒܬܪ ܐܢܓܠܣܢܝ̈ܐ ܦܠܛܐ ܝܢܐ، ܒܚܕܪܐ ܝܠܗ ܩܐ Iraqi Oil Petroleum Company، ܬܡܐ ܦܝܫܐ ܝܠܗ ܐܠܐ ܠܥܘܕܠܐ 20 ܫܢ̈ܐ ܦܠܚܐ ܝܠܗ ܬܡܐ. ܘܗܪ ܒܕܗܝ ܥܕܢܬܐ ܫܬܘܣܐ ܝܠܗ ܡܕܪܫܝܬܐ ܥܡܡܝ̈ܐ ܓܘ ܕܝܠܐ. ܓܘ ܫܢܬܐ ܕ1966 ܪܒܝ ܝܘܢܢ ܡܢ ܒܪܬ ܙܘܓܗ ܓܝܢ ܥܡ ܐܪܒܥܢܬܝ ܝܠܘܕ̈ܗ ܦܠܛܐ ܝܢܐ ܡܢ ܥܝܪܩ، ܒܐܬܝܐ ܝܢܐ ܩܐ ܐܡܪܝܟܐ. ܫܬܘܣܐ ܝܠܗ ܓܘ Morton Grove, Illinois، ܩܘܪܒܐ ܕܝܡܗ ܐܢܐ ܝܘܢܢ، ܐܘܦ ܚܬܗ ܐܓܠܢܬܝܢ ܘܪܕܐ. ܒܩܢܝܐ ܝܠܗ ܦܘܠܚܢܐ ܐܝܟ ܚܕ ܐܪܕܟܠܐ، ܐܘܦ ܒܬܪ ܟܡܐ ܫܢ̈ܐ ܒܫܩܠܐ ܝܠܗ ܩܪܛܝܣܐ ܕbachelor's degree ܡܢ ܒܝܬ ܨܘܒܐ ܕNortheastern University ܓܘ Chicago. ܓܘ ܫܢܬܐ ܕ1968، ܪܒܝ ܐܘ ܝܘܢܢ ܫܪܘܝܐ ܝܠܗ ܡܕܪܫܬܐ ܐܬܘܪܝܬܐ ܓܘ ܒܝܬ ܨܘܒܐ ܕNortheastern University ܓܘ Chicago، ܒܗܝܪܬܐ ܕܐܣܝܐ ܪܘܒܪܬ ܦܘܠܝܣܝܢ، ܪܒܝ ܘܝܠܝܡ ܕܢܝܐܝܠ، ܡܪܝܐ ܒܕܪܝܘ، ܡܪܝܐ ܐܘܟܪܘ، ܒܝܠܐ ܫܡܥܘܢ. ܐܗܐ ܡܕܪܫܬܐ ܡܩܪܘܝܐ ܝܠܗ ܒܐܠܦ̈ܐ ܕܐܣܟܘܠܝ̈ܐ ܐܬܘܪ̈ܝܐ ܩܐ ܡܬܚܐ ܕ11 ܫܢ̈ܐ. ܪܒܝ ܐܘ ܝܘܢܢ ܦܠܝܚܐ ܝܠܗ ܐܝܟ ܚܕ ܚܘܪܕܩܢܐ ܓܘ ܥܕܬܐ ܕܐܘܢܓܠܝܬܐ ܕܐܬܘܪ̈ܝܐ ܓܘ Chicago ܩܐ ܡܬܚܐ ܕ27 ܫܢ̈ܐ. ܗܪ ܒܗܝ ܥܕܢܐ ܦܠܚ ܠܗ ܩܫܝܐ ܩܐ ܩܠܐ ܕܐܬܘܪ، ܟܕ ܝܗܘܐ ܦܪܣܩܠܐ ܐܘܦ ܦܪܣ ܚܙܘܐ ܕܐܬܘܪ̈ܝܐ ܕChicago، ܐܝܟܐ ܕܝܗܘܐ ܚܕ ܣܦܪܐ ܡܫܘܚܐ ܐܘܦ ܡܠܦܢܐ ܕܠܫܢܐ ܐܬܘܪܝܐ ܩܐ ܟܠ ܓܫܩܢ̈ܐ ܘܫܡܥܢ̈ܐ. ܪܒܝ ܐܘ ܗܘܝܐ ܝܠܗ ܗܝܪܢܐ ܩܐ ܟܠ ܚܕ ܫܘܬܐܣܐ ܐܬܘܪܝܐ ܓܘ Chicago، ܡܢ ܗܕܐ ܫܘܬܐܣܐ ܕܝܪܬܘܬܐ ܕܐܬܘܪ̈ܝܐ ܓܘ Chicago ܡܘܩܪܒ ܠܗܘܢ ܩܬܗ ܕܫܢܐ ܕHammurabi Award ܩܐ ܟܠܫܬܗ ܐܘܦ ܦܘܠܚܢܗ ܩܫܝܐ ܩܐ ܐܘܡܬܐ ܐܫܘܪܝܬܐ. ܓܘ ܫܢܬܐ ܕ1993 ܪܒܝ ܐܘ ܝܘܢܢ ܒܟܠܝܐ ܝܠܗ ܡܢ ܦܘܠܚܢܐ ܪܫܡܝܐ، ܝܥܢܝ retire ܗܘܝܐ ܝܠܗ، ܘܗܘ ܥܡ ܒܪܬ ܙܘܓܗ ܓܝܢ ܫܢܘܝܐ ܝܢܐ ܩܐ Turlock, California. ܗܝܓܗ ܫܪܘܝܐ ܝܠܗ ܦܘܠܚܢܐ ܥܡ ܫܘܬܐܣ̈ܐ ܐܬܘܪ̈ܝܐ ܓܘ Turlock، ܡܐܟ ܫܘܬܐܣܐ ܕܒܝܬ ܢܗܪܝܢ، Beit Nahrain Assyrian Cultural Center ܓܘ Ceres، ܐܝܟܐ ܕܫܬܘܣܐ ܝܠܗ ܚܘܪܙܐ ܣܦܪܝܐ ܓܘ ܩܢܛܪܘܢ ܣܦܪܝܘܬܐ ܕܒܝܬ ܢܗܪܝܢ، ܐܘܦ ܡܩܪܘܒܐ ܝܠܗ ܚܘܪܙܐ ܣܦܪܝܐ ܥܠ ܦܪܣ ܚܙܘܐ ܘܪܩܝܥܬܐ ܕܐܬܘܪ، ܐܘܦ ܙܐ ܫܬܘܣܐ ܝܠܗ ܥܡ ܥܘܕܪܢܐ ܝܢ telethon ܩܐ ܪܩܝܥܬܐ ܕܐܬܘܪ. ܗܪ ܒܗܝ ܥܕܢܐ ܗܝܘܪܐ ܝܠܗ ܩܐ ܫܘܬܦܘܬܐ ܕܐܬܘܪ̈ܝܐ ܕTurlock ܒܡܩܪܝܬܐ ܕܠܫܢܐ ܐܬܘܪܝܐ ܐܘܦ ܫܪܟܬܐ ܓܘ ܚܘܪܙܐ ܦܪܝܫܐ. ܬܪܘܝ ܐܢܝ ܫܘܬܐܣ̈ܐ ܝܗܒܘܢܐ ܚܕ ܕܪܝܐ ܕܫܢ̈ܐ ܩܐ ܦܘܠܚܢܗ ܫܪܝܪܐ. ܪܒܝ ܐܘ ܐܘܦ ܗܘܝܐ ܝܠܗ ܚܕ ܡܢ ܫܬܐܣܢ̈ܐ ܕܣܝܥܬܐ ܕܫܠܡܐ، ܝܢ Assyrian Peacemaker Committee، ܐܘܦ ܙܐ ܣܝܥܬܐ ܕܥܡ ܥܘܕܪܢܐ، ܝܢ Assyrian Welfare Committee of Stanislaus. ܐܘܦ ܗܘܝܐ ܝܠܗ ܚܘܪܕܩܢܐ ܓܘ ܥܕܬܐ ܐܘܢܓܠܝܬܐ ܕTurlock ܩܐ 17 ܫܢ̈ܐ. ܓܘ ܫܢܬܐ ܕ2006 ܪܒܝ ܐܘ ܩܘܒܠ ܠܗ ܩܪܛܝܣܐ ܕmaster's degree ܓܘ engineering management ܡܢ ܒܝܬ ܨܘܒܐ ܕCalifornia University at Irvine. ܪܒܝ ܐܘ ܚܕ ܕܪܝܐ ܟܬܒ̈ܐ ܛܒܝܥܐ ܝܠܗ ܓܘ ܚܩܠܐ ܕܓܪܡܛܝܩܐ ܕܠܫܢܐ ܐܬܘܪܝܐ، ܐܘܦ ܛܒܝܥܐ ܝܠܗ ܬܪܝ ܟܬܒ̈ܐ ܕܗܘ ܬܘܪܓܡܐ ܠܗ. ܗܘ ܟܬܒܐ ܩܕܡܝܐ ܬܘܪܓܡܗ ܝܠܗ ܓܘ ܫܢܬܐ 2002، ܝܠܗ The Flickering Light of Asia. ܩܕ ܠܐܟܐ ܡܚܙܘܝܐ ܝܘܢ، The Flickering Light of Asia، ܩܕ ܦܝܫܐ ܝܗܘܐ ܟܬܝܒܐ ܒܩܫܝܫܐ ܝܘܐܝܠ ܘܪܕܐ. ܪܒܝ ܐܘ ܬܘܪܓܡ ܠܗ ܐܗܐ ܟܬܒܐ ܡܢ ܠܫܢܐ ܕEnglish ܩܐ ܠܫܢܐ ܐܬܘܪܝܐ ܒܫܡܐ ܕܒܗܪܐ ܬܦܬܦܢܐ ܕܐܣܝܐ. ܗܘ ܟܬܒܐ ܐܚܪܝܐ ܕܬܘܪܓܡ ܠܗ ܓܘ ܫܢܬܐ ܕ2001 ܝܗܘܐ ܡܢ ܟܬܒܐ ܕܪܒܝ ܥܒܕܝܫܘܥ ܕܒܪܙܢܐ ܒܫܡܐ ܕܫܢ̈ܐ ܕܐܣܩܘܬܐ. ܬܘܪܓܡܗ ܠܗ ܒܒܝ ܡܢ ܠܫܢܐ ܐܬܘܪܝܐ ܩܐ ܠܫܢܐ ܕEnglish ܒܫܡܐ ܕ The Age of Hardship. The Age of Hardship. ܪܒܝ ܝܘܢܢ ܦܪܝܫ ܠܗ ܡܢ ܚܝ̈ܐ ܙܒܢܢܝ̈ܐ ܥܠ ܚܝ̈ܐ ܐܒܕܝܢܝ̈ܐ ܓܘ ܐܝܠܘܠ 5 ܒܝܘ ܫܢܬܐ ܕ2011، ܝܘܡܐ ܪܘܫܡܝܐ ܕܦܘܠܚܢܐ ܓܘ ܐܡܪܝܟܐ، ܝܥܢܝ Labor Day، ܐܝܟ ܚܕ ܪܡܙܐ ܕܦܘܠܚܢܗ ܩܐ ܟܠܦܬܗ، ܚܙܡܢܗ، ܥܕܬܗ ܘܐܘܡܬܗ. ܫܒܝܩ ܠܗ ܒܪܬ ܙܘܓܗ ܒܪ 65 ܫܢ̈ܐ، ܓܝܢ ܝܘܢܢ، ܒܪܬܗ ܡܪܝ ܥܡ ܟܠܦܬܗ، ܒܪܬܗ ܡܓܝ ܥܡ ܟܠܦܬܗ، ܒܢܘܢܗ ܐܕܘܪܕ ܐܘܦ ܘܝܠܝܡ ܥܡ ܟܠܦܬܝܗܝ، ܚܬܗ ܐܓܠܢܬܝܢ ܘܪܕܐ ܥܡ ܟܠܦܬܗ، ܐܘܦ ܙܐ 10 ܢܘܓ̈ܐ ܘܬܠܬܐ ܢܬܝܓ̈ܐ. ܪܒܝ ܐܘ ܝܘܢܢ ܟܬܝܒܐ ܝܠܗ ܙܘܕܐ ܡܢ 100 ܡܫܘܚܝܬ̈ܐ ܐܘܦ ܗܩܝܬ̈ܐ ܟܪ̈ܝܐ. ܚܕ ܡܢ ܗܩܝܬ̈ܗ ܦܝܫܬܐ ܝܠܗ ܛܒܥܬܐ ܓܘ Journal of Assyrian Academic Society ܒܫܡܐ ܕܥܠܘܠܐ ܥܝܩܐ. ܐܗܐ journal ܕ Assyrian Academic Society ܟܐ ܦܪܣܐ ܒܬܪܝ ܠܫܢ̈ܐ، ܚܘܬ ܡܕܒܪܢܘܬܐ ܕܐܣܝܐ ܪܘܒܪܬ ܦܘܠܝܣܝܢ. ܐܝܬ ܡܫܟܚܝܬܘܢ ܠܗ ܐܝܐ ܚܩܝܬ ܕܒܒܝ ܟܬܝܒܐ ܝܠܗ ܒܫܡܐ ܕܥܠܘܠܐ ܥܝܩܐ، ܝܢ The Narrow Lane. ܘܐܢܐ ܕܐ ܚܕ ܥܕܢܐ ܥܒܕܬܘܢ ܐܝܟ ܚܕ short story، ܡܘܬܝܬܘܢ ܩܕ ܟܠ ܐܢܫ̈ܐ ܝܥܢܝ ܕܠܐ ܝܢܐ ܒܝܕܥܝܐ ܠܫܢܐ ܐܬܘܪܝܐ ܡܨܝ ܩܪܝ ܠܗ ܗܡ ܒܠܫܢܐ ܐܬܘܪܝܐ، ܗܡ ܙܐ ܒܠܫܢܐ ܕEnglish. ܘܐܗܐ ܚܕ map ܓܪܝܫܐ ܝܗܘܐ ܕكامب الجيلاني، ܣܒܒ ܐܝܐ ܚܩܝܬ ܕܘܙ ܗܘܝܬܐ ܝܠܗ ܓܘ كامب الجيلاني، ܟܬܝܒܐ ܝܠܗ ܒܣܘ، ܘܟܠ ܓܢܗ ܒܐܝܕܐ ܕܓܢܗ ܓܪܝܫܐ ܝܠܗ ܐܝܐ map. ܐܝܬ ܬܪܘܝ ܡܘܬܝܬܝܢ، ܬܪܘܝ ܠܫܢ̈ܐ ܓܘ ܕܐܗܐ short story ܕܐܟܝ ܬܢܝ، ܚܩܝܬ ܟܪܝܬܐ. ܗܠܒܬ ܪܒܝ ܐܘ ܝܘܢܢ ܝܗܘܐ ܚܕ ܣܦܪܐ ܪܒܐ ܝܠܝܦܐ، ܚܘܒܢܐ، ܟܪܣܛܝܢܐ، ܕܒܝܚ ܢܦܫܐ، ܕܒܝܚܐ ܝܠܗ ܟܠ ܚܝܘܗ ܩܐ ܓܪܘܣܬܐ ܘܝܘܬܪܢܐ ܕܠܫܢܐ ܐܬܘܪܝܐ، ܬܪܒܝܬܐ ܘܬܫܥܝܬܐ ܐܘܦ ܨܒܘܬܐ ܕܐܘܡܬܐ ܐܬܘܪܝܬܐ. ܒܥܝܐ ܝܠܗ ܩܐ ܟܠ ܚܕ ܐܬܘܪܝܐ ܘܫܘܬܐܣܐ ܐܬܘܪܝܐ ܕܠܐ ܬܦܘܬ ܒܬ ܦܐܫ ܕܟܝܪܐ ܩܐ ܚܒܪ̈ܗ ܫܦܝܪ̈ܐ ܕܕܐܝܡ ܟܐ ܬܢܝ ܗܘܐ: ܐܢ ܡܨܬ ܣܢܕܬ ܩܐ ܚܕ ܐܬܘܪܝܐ، ܠܐ ܝܘܬ ܐܬܘܪܝܐ. ܟܬܒ̈ܐ ܕܪܒܝ ܐܘ ܝܘܢܢ ܦܝܫܐ ܝܢܐ ܙܘܒܢܐ ܓܘ amazon.com, lulu.com، ܐܘܦ speakassyria.org. ܐܠܗܐ ܡܢܝܚ ܠܗ ܓܘ ܢܘܪܐ ܘܦܪܕܝܣܐ، ܗܠ ܐܒܕ ܒܬ ܗܘܐ ܚܕ ܟܘܟܒܐ ܠܓܠܓܢܐ ܕܐܬܘܪ. ܡܝܩܪܬܐ ܡܓܝ، ܗܘܝܬܘܢ ܪܒܐ ܒܣܝܡܐ ܩܐ ܕܐܗܐ ܡܘܕܥܢܘܬܐ ܟܪܝܬܐ ܘܚܠܝܬܐ ܕܝܗܒܠܘܟܘܢ ܒܘܬ ܡܢܚܐ ܪܒܝ ܝܘܐܒ ܝܘܢܢ، ܐܗܐ ܣܦܪܐ ܘܡܠܦܢܐ ܡܘܚܒܐ ܕܐܘܡܬܐ ܐܬܘܪܝܬܐ. ܡܦܫܡܢܬܐ ܝܠܗ ܩܬܢ ܩܕ ܓܘ ܥܕܢܐ ܕܚܝܘܬܗ ܠܐ ܡܘܢܬܝ ܠܢ ܬܦܩܚ ܒܝܗ، ܐܝܢܐ ܥܠܬܐ ܕܚܕܘܬܐ ܘܦܨܚܐ ܝܠܗ ܩܬܢ ܘܩܐ ܐܘܡܬܐ ܐܬܘܪܝܬܐ ܩܕ ܐܚܬܘܢ ܐܝܟ ܒܪܬܐ ܕܐܗܐ ܡܠܦܢܐ، ܟܠܗ ܟܬܒܝܬ̈ܐ ܕܒܒܘܟܘܢ ܓܡܝܥܝܬܘܢ، ܒܛܒܥܝܬܘܢ، ܝܢ ܙܐ ܓܘ ܕܥܬܝܕ ܒܬ ܗܕܪܝܬܘܢ ܠܗܘܢ ܩܐ ܛܒܥܐ. ܐܗܐ ܚܕ ܐܝܩܪܐ ܝܠܗ ܩܐ ܪܘܡܪܡܐ ܕܪܘܚܐ ܚܝܬܐ ܕܒܒܘܟܘܢ. ܒܒܝ ܟܬܝܒܐ ܝܗܘܐ ܚܕ journal ܡܢ ܣܘܪܘܬܗ، ܗܘܐ ܠܗ تاريخ ܕܣܘܪܘܬܗ، ܚܝܘܬܗ ܓܘ عراق، ܓܘ خانقين، ܓܘ شيكاغو، ܟܠ ܐܝܐ ܟܬܝܒܐ ܝܠܗ ܒܒܝ. ܐܝܬ ܫܩܝܠܐ ܠܝ ܗܪ ܐܢ ܒܕܐܢ ܚܒܪ̈ܢܐ ܕܓܢܗ ܒܟܬܒܢ، ܝܥܢܝ ܒܛܒܥܢ ܚܕ ܟܬܒܐ ܕܣܦܪ ܚܝܘܬܗ ܒܟܠ ܫܟܠܐ ܕܐܝܬ ܠܝ ܐܢܐ ܕܒܒܝ، ܥܕܢܐ ܕܓܘܢܩܘܬܗ، ܥܕܢܐ ܕܣܝܒܘܬܗ، ܥܕܢܐ ܕܥܠܝܡܘܬܗ، ܟܠ ܐܢܝ ܡܬܘܝܢ ܘܕܐܟܝ، مثلا ܦܘܠܚܢܗ ܗܘܐ ܠܗ ܓܘ BOAC، ܫܟܠܗ ܕܐܝܬ ܠܝ ܕܗܘ ܕܘܪܐ، ܟܠ ܐܢܝ مثلا، ܐܗܐ ܝܠܗ ܒܒܝ ܠܐܟܐ، graduate، ܝܥܢܝ ܩܪܛܝܣܐ ܒܫܩܠܐ ܝܠܗ ܡܢ high school ܕܩܫܐ ܚܢܕܘ ܩܕ ܚܪܬܐ ܐܬܐ ܠܗ ܠܐܝܬܘܬܐ ܩܕ ܫܡܗ ܦܝܫܠܗ التقدم. ܐܗܐ ܕܐ ܝܠܗ ܒܒܝ ܓܘ BOAC uniform. ܐܝܬ ܠܝ ܚܕ ܕܪܝܐ ܫܟܠܗ، ܩܕ ܠܒܝܫܐ ܝܠܗ ܓܘܠܐ ܕ British service uniform ܘ Iraqi service uniform. ܐܝܬ ܠܝ ܫܟܠܐ ܕܐܬܠܝܛܝܘܬܐ ܕܥܒܝܕܘ ܠܗ. ܚܕ ܕܪܝܐ ܫܟܠܐ ܐܝܬ ܠܝ ܟܠ ܓܡܝܥܬܝܢ ܓܘ ܕܐܗܐ ܟܬܒܐ، ܐܠܗܐ ܡܢܬܐ ܒܬ ܦܪܩܢ ܒܓܠܕܘܬܐ ܘܐܝܓܗ ܕܦܪܩ ܠܝ ܘܛܒܥ ܠܝ ܒܫܕܪܢ ܚܕ ܐܣܚܬܐ ܡܢܗ. ܗܘܝܬܘܢ ܒܣܝܡ̈ܐ ܡܝܩܪܬܐ ܡܓܝ ܩܐ ܕܐܗܐ ܦܘܠܚܢܐ ܫܦܝܪܐ ܕܥܒܕܘܬܘܢ. ܒܪܢܫܐ ܓܘ ܕܐܗܐ ܕܘܢܝܐ ܒܐܬܝܐ ܘܒܐܙܠܐ ܝܢܐ. ܟܠ ܚܕ ܡܢܢ ܥܠ ܦܬܐ ܕܐܗܐ ܐܪܥܐ ܚܙܘܩܐ ܝܘܚ. ܚܕܟܡܐ ܦܪ̈ܨܘܦܐ ܠܐ ܒܥܕܢܐ ܦܪܫܐ ܝܢܐ ܡܢܢ ܘܒܪܚܫܐ ܝܢܐ ܠܚܝ̈ܐ ܐܒܕܝܢܝ̈ܐ. ܐܝܢܐ ܘܠܝܬܐ ܕܝܢ ܝܠܗ ܩܕ ܕܟܪܐ ܒܣܝܡܐ ܕܝܗܝ ܠܐ ܡܢܫܚ ܠܗܘܢ، ܗܪ ܕܐܟܝ ܕܐܚܬܘܢ ܕܟܪܐ ܣܦܪܝܐ ܕܪܒܝ ܝܘܐܒ ܝܘܢܢ ܡܚܘܝܝܬܘܢ ܘܒܪܝܬܘܢ ܓܘܝܗܝ ܚܕ ܪܘܚܐ ܘܚܕ ܚܝܘܬܐ ܚܕܬܐ. ܐܦܢ ܕܐܢܝ ܦܪ̈ܨܘܦܐ ܦܪܫܐ ܝܢܐ ܡܢܢ، ܐܝܢܐ ܒܟܬܒܝܬ̈ܝܗܝ ܘܚܘܫܒ̈ܝܗܝ ܟܠ ܝܘܡ ܗܡܙܘܡܐ ܝܢܐ ܥܡܢ. ܐܝܡܢ ܕܓܘ ܗܓܝܢܐ ܐܬܘܪܝܐ ܒܚܙܝܐ ܝܘܚ ܪܒܝ ܝܘܠܝܘܣ ܦܛܪܘܣ ܓܘܠܦܫܝܢ، ܝܬܝܒܐ ܝܠܗ ܗܡܙܘܡܐ ܥܡ ܡܢܚܐ ܪܒܝ ܝܘܐܒ ܝܘܢܢ ܒܘܬ ܬܫܥܝܬܐ ܘܣܦܪܝܘܬܐ ܐܬܘܪܝܬܐ، ܠܐ ܝܘܚ ܨܠܡܘܢܐ ܩܕ ܐܗܐ ܦܪܨܘܦܐ ܡܘܢܝܚܐ ܝܠܗ. ܐܝܢܐ ܒܗܦܟܐ ܕܐܗܐ ܒܫܩܠܐ ܝܘܚ ܝܘܬܪܢܐ ܡܢ ܝܘܠܦܢܐ ܘܦܪܡܝܬܐ ܕܐܢܝ ܣܦܪ̈ܐ ܚܫܝܚ̈ܐ ܘܝܩܝܪ̈ܐ ܕܐܘܡܬܢ. ܚܕ ܡܢ ܣܦܪ̈ܢ ܘܡܠܦܢ̈ܢ ܩܕ ܐܕܝܐ ܫܡܗ ܠܐ ܝܠܗ ܒܐܬܝܐ ܠܒܠܝ ܒܐܡܪܐ ܝܠܗ، ܐܢ ܣܦܪ̈ܐ ܘܝܠܝܦ̈ܐ ܕܐܝܬܠܢ، ܐܦܢ ܕܦܓܪܝܗܝ ܡܐܬ ܥܒܪܝ ܓܘ ܩܒܪܐ، ܐܝܢܐ ܫܡܝܗܝ ܒܬ ܦܐܫ ܡܢ ܕܪܐ ܗܠ ܕܪܐ. ܗܪ ܕܐܟܝ ܕܐܕܝܘܡ ܗܡܙܘܡܐ ܝܘܚ ܒܘܬ ܕܐܢܝ ܡܫܘܚ̈ܐ، ܣܦܪ̈ܐ، ܟܬܒ̈ܐ ܘܣܝܘܡ̈ܐ ܕܐܘܡܬܐ، ܩܕ ܒܥܒܕܘܬܝܗܝ ܘܣܘܥܪܢܝܗܝ ܬܫܥܝܬܢܝ̈ܐ، ܣܦܪ̈ܝܐ ܘܡܪܕܘܬܢܝ̈ܐ، ܚܕ ܗܕܟܐ ܡܦܩܕܢܘܬܐ ܡܘܬܒܐ ܝܢܐ ܩܐ ܫܦܪܢܬܐ ܕܫܡܢ ܘܠܫܢܢ. ܩܕ ܐܡܝܢܐܝܬ ܒܬܟܪܐ ܝܘܚ، ܗܡܙܘܡܐ ܝܘܚ ܒܘܬ ܕܝܠܝܬ̈ܐ ܛܒ̈ܐ ܕܝܗܝ، ܐܦܢ ܦܪܝܫܐ ܝܢܐ ܡܢܢ، ܐܝܢܐ ܓܘ ܬܫܥܝܬܐ ܕܐܘܡܬܐ ܐܬܘܪܝܬܐ ܚܝܐ ܝܢܐ ܘܐܒܕܝܢܝ̈ܐ. ܘܢܝܫܐ ܕܗܓܝܢܐ ܐܬܘܪܝܐ ܙܐ ܐܗܐ ܝܠܗ، ܩܕ ܡܕܟܪܘܢ ܟܠܗ ܐܢ ܟܬܒ̈ܐ ܘܣܦܪ̈ܐ ܕܐܝܬܠܢ، ܐܝܟ ܐܣܝܐ ܦܝܪܐ ܣܪܡܣ، ܪܒܝ ܘܝܠܝܡ ܕܢܝܐܝܠ، ܘܟܠܗ ܟܬܒ̈ܐ ܓܪܘܒܐ ܝܘܚ ܬܫܥܝܬܐ ܕܚܝܘܬܝܗܝ ܘܥܒܕܘܬܝܗܝ ܣܦܪ̈ܝܐ ܡܬܒܚ ܠܗܘܢ ܓܘ ܕܐܗܐ site ܕܗܓܝܢܐ ܐܬܘܪܝܐ. ܗܠܒܬ، ܐܢܐ ܗܪ ܠܐ ܨܠܡܢܢ ܩܕ ܒܒܝ ܡܘܢܝܚܐ ܝܠܗ، ܣܒܒ ܗܠܐ ܦܘܠܚܢܗ ܚܝܐ ܝܠܗ، ܐܢ ܫܘܠܢ̈ܗ، ܐܢ ܥܡܠܗ ܕܥܒܝܕܐ ܝܠܗ ܩܐ ܕܐܗܐ ܐܘܡܬܐ، ܗܠܐ ܚܝܐ ܝܢܐ، ܟܠܗ ܒܢܐ ܡܬܘܝܐ ܘܫܟܠܗ، ܬܫܥܝܬܗ، ܐܢܝ ܫܘܠܢ̈ܗ ܘܦܘܠܚܢ̈ܐ ܕܥܒܝܕܐ ܝܠܗ ܥܠ websites ܦܪ̈ܝܫܐ ܦܪ̈ܝܫܐ، ܡܐܟ ܬܢܚ، ܡܝܩܪܐ ܓܒܝ ܓܝܘܪܓܝܣ ܗܕܝܐ ܗܙܘܪܐ ܝܠܗ ܚܕ ܫܘܦܐ ܩܐ ܒܒܝ ܡܬܝ ܠܗ ܥܠ ܕܐܝܐ Assyrian website ܕܝܗ ܒܫܡܐ ܕ Assyrian Levees. ܐܦܢ ܒܒܝ ܠܐ ܝܠܗ ܗܘܝܐ ܓܘ Levees ܣܒܒ ܗܝܓܗ ܙܥܘܪܐ ܝܗܘܐ، ܐܝܢܐ ܒܬܪ ܗܕܐ ܕܝܬ ܚܠܡܬ ܥܒܝܕܐ ܝܠܗ ܓܘ جيش ܕعراق ܕܐܟܝ ܬܢܚ، ܝܢ ܣܪܒܙܘܬܐ ܕعراق، ܐܘܦ ܕܒܪܝܛܢܝܐ ܒܥܕܢܐ، ܟܠܗ ܐܢܝ ܡܬܘܝܐ ܝܠܗ ܬܡܐ، ܘܗܘ ܡܢܕܝ ܕܟܬܝܒܐ ܝܠܗ ܚܕ تاريخ ܪܒܐ ܫܦܝܪܬܐ ܒܒܝ ܟܬܝܒܐ ܝܠܗ ܒܣ ܕܐܢܝ ܝܘܡܢ̈ܐ، ܩܕ ܕܐܟܝ ܫܘܚܠܦܐ ܐܬܐ ܠܗ ܒ revolution، ܟܠܗ ܐܢܝ ܡܢܕܝܢ̈ܐ ܕܝܠܗ ܟܬܝܒܐ ܒܒܝ، ܗܕܝܐ ܓܒܝ ܓܝܘܪܓܝܣ ܡܬܝ ܠܗܘܢ. ܐܢܫ̈ܐ ܐܚܪ̈ܢܐ، مثلا ܝܘܩܪܬܐ ܪܒܠܐ ܗܬܡܝ ܥܒܝܕܬܐ ܝܠܗ ܚܘܪܙܐ ܡܢܝ ܬܦܩܬܐ ܥܒܝܕܬܐ ܝܠܗ ܩܕ ܡܘܬܝܬܐ ܝܠܗ ܥܠ Nineveh Radio. So ܠܐ ܝܘܢ ܒܚܫܒܐ ܗܕܟܐ ܦܪܨܘܦܐ ܡܨܝ ܡܝܬܝ، ܒܠܟܐ ܒܦܓܪܢܐܝܬ، ܐܝܢܐ ܠܐ ܒܪܘܚܢܐܝܬ، ܝܢ ܒܐܢܝ ܫܘܠܢ̈ܐ ܫܦܝܪ̈ܐ ܕܥܒܝܕܐ ܝܢܐ ܘܫܒܝܩܐ ܝܢܐ ܩܬܢ، ܗܠ ܕܪܐ ܒܕܪܐ ܒܬ ܐܙܠܝ ܠܩܕܡܐ ܘܒܬ ܚܝܝ. ܗܪ ܒܕܗܝ ܥܕܢܐ ܐܢܐ ܐܝܬ ܠܝ ܚܕܟܡܐ ܡܛܥܢܝܬ̈ܐ ܒܘܬ ܪܒܝ ܘܝܠܝܡ ܕܢܝܐܝܠ ܩܕ ܗܘܐ ܠܗ ܚܕ دوست ܫܪܝܪܐ ܕܒܒܝ ܘܡܘܩܪܝ ܠܗ ܓܘ ܡܕܪܫܬܐ ܕܒܒܝ ܫܘܪܝܐ ܠܗ ܓܘ ܫܝܟܓܘ ܘܗܘܐ ܠܗ ܪܒܝ ܩܕ ܡܘܠܦܝ ܠܗ ܠܫܢܐ ܡܢ ܪ̈ܒܝܐ ܐܚܪ̈ܢܐ ܓܘ ܕܗܝ ܡܕܪܫܬܐ. ܐܝܬ ܠܝ ܚܕܟܡܐ ܠܘܩܛ̈ܐ ܒܫܕܪܢ ܩܬܘܟ ܒܐܘܪܚܐ ܕ email، ܐܢܬ ܡܨܬ ܡܥܒܪܬ ܠܗܘܢ ܓܘ website ܕܝܘܟ. ܪܒܐ ܒܬ ܚܕܚ ܡܝܩܪܬܐ ܡܓܝ، ܠܐ ܫܟ ܒܒܐ ܕܝܘܟܘܢ ܐܝܬ ܠܗ ܗܘܝܐ ܚܕ ܗܕܟܐ ܚܒܪ̈ܘܬܐ ܘܪ̈ܚܡܐ ܩܕ ܐܘܦ ܐܚܬܘܢ ܚܙܝܬܘܢ ܓܘ ܚܕ ܚܘܪܙܐ ܐܚܪܢܐ ܒܬ ܗܡܙܡܚ ܥܡܘܟܘܢ، ܒܬ ܗܩܝܬܘܢ ܒܘܬ ܕܐܢܝ ܕܟܪ̈ܐ ܕܐܝܬ ܠܘܟܘܢ. ܐܝܡܢ ܕܐܢܝ ܚܒܪ̈ܘܬܐ ܓܡܥܝ ܗܘܘ ܠܐܘܕܠܐ ܒܘܬ ܡܘܕܝ ܟܐ ܗܡܙܡܝ ܗܘܘ، ܚܘܫܒܐ ܡܘܕܝ ܗܘܐ ܒܘܬ ܩܨܬ̈ܐ ܦܪ̈ܝܫܐ ܕܩܘܘܡܐ ܝܢܐ ܓܘ ܐܘܡܬܢ. ܒܝܕܥܝܐ ܝܘܚ ܩܕ ܐܘܦ ܐܚܬܘܢ ܪܒܐ ܒܠܝܓܐ ܝܬܘܢ ܒܫܘܠܐ ܘܦܘܠܚܢܐ ܘܡܪܝܙܬܐ ܕܟܬܝܒܝܬ̈ܐ ܕܒܒܘܟܘܢ، ܗܪ ܗܕܟܐ ܫܘܠܢ̈ܐ ܘܦܘܠܚܢܐ ܦܪܨܘܦܝܐ ܕܓܢܘܟܘܢ. ܐܝܢܐ ܐܢ ܐܚܢܢ ܘܐܚܬܘܢ ܘܟܠ ܒܢܝ̈ ܐܘܡܬܢ ܩܐ ܥܒܕܘܬܐ ܐܘܡܬܢܝܐ ܘܣܦܪܝܐ ܠܐ ܗܘܝ ܠܢ ܥܕܢܐ، ܒܣ ܡܢܝ ܒܬ ܚܡܝ ܠܗ ܫܡܢ ܘܠܫܢܢ؟ ܡܝܩܪܬܐ ܡܓܝ، ܡܢ ܕܐܗܐ ܙܘܕܐ ܥܕܢܘܟܘܢ ܠܐ ܕܒܩܢܐ، ܐܝܢܐ ܐܚܬܘܢ ܒܫܘܪܝܐ ܕܗܡܙܡܬܢ ܐܡܝܪܘܟܘܢ ܩܕ ܒܒܘܟܘܢ ܘܝܡܘܟܘܢ ܡܢ ܡܬܘܬ̈ܐ ܕܣܛܠܘܒܐ ܘܓܘܝܬܦܐ ܝܢܐ ܕܝܢܐ ܓܘ ܕܫܬܐ ܫܡܝܢܬܐ ܕܐܘܪܡܝ. ܟܐ ܗܘܝܐ ܚܕܟܐ ܒܘܫ ܙܘܕܐ ܗܡܙܡܝܬܘܢ ܒܘܬ ܕܝܗ؟ ܡܝܩܪܬܐ ܡܓܝ، ܡܢ ܩܕܡ ܓܘܒܝܬܘܢ ܥܠ ܕܐܗܐ ܒܘܩܪܐ ܒܥܝܢ ܛܠܒܢ ܦܚܠܬܐ ܡܢ ܚܙܝܢ̈ܢ ܩܕ ܠܐܟܐ ܨܘܪܬܐ ܕܝܘܟܘܢ ܠܐ ܝܠܗ ܪܒܐ ܨܦܝܬܐ. ܦܩܕܘܢ ܡܝܩܪܬܐ ܡܓܝ. ܒܒܐ ܕܢܢܘܢܬܝ، ܝܥܢܝ ܗܘܝܐ ܝܠܗ ܣܒܘܢܐ ܕܒܒܝ، ܫܡܗ ܝܗܘܐ ܡܘܚܬܪ ܝܘܢܢ. ܟܐ ܩܪܝ ܗܘܐ ܠܗ ܡܘܚܬܪ ܝܘܢܢ ܓܘ ܓܘܝܬܦܐ. ܐܝܬ ܠܢ ܒܝܕܥܐ ܐܢܐ ܙܥܘܪܬܐ، ܐܢܐ ܠܐ ܝܘܢ ܗܘܝܬܐ ܗܘ ܕܪܐ ܩܕ ܬܢܝܢ ܡܐ ܝܕܥܝ ܠܗ ܡܐ ܠܐ ܝܕܥܝ ܠܗ. ܗܐ. ܕܥܪܚ ܠܒܒܝ ܚܕ دقيقة. ܒܒܘܗ ܝܗܘܐ ܝܣܪܝܠ ܝܘܢܢ، ܩܕ ܐܝܬ ܗܘܐ ܠܗ ܐܚܘܢܘ̈ܬܐ ܒܫܡܐ ܕܓܒܪܐܝܠ. ܢܢܘܢܬܝ ܐܢܐ ܝܘܢܢ ܐܝܬ ܗܘܐ ܠܗ ܚܬܐ ܫܡܗ ܝܗܘܐ ܪܒܝ ܣܢܡ، ܟܐ ܡܩܪܝܐ ܗܘܐ ܓܘ ܐܘܪܡܝ. ܚܪܬܐ ܕܐ ܐܝܬ ܗܘܐ ܠܗ ܚܕ ܐܚܘܢܐ ܫܡܗ ܫܚܠ. ܗܠ ܦܠܫܐ ܠܐ ܝܗܘܐ ܫܘܪܝܐ، ܐܝܬ ܗܘܐ ܚܕ ܡܢܕܝ ܙܥܘܪܐ ܗܘܝܐ ܗܘܐ ܓܘ ܐܘܪܡܝ، ܐܘܢ ܥܪܩ ܠܗ ܠܓܘܪܓܝܐ. ܐܚܪܢܐ ܠܐ ܫܡܥ ܠܗܘܢ ܡܢܗ. ܗܘ ܬܡܐ ܓܘܝܪܗ، ܚܕ ܐܘܪܘܣܢܝܬܐ ܦܝܫܠܗ ܬܡܐ، ܐܝܬ ܗܘܐ ܠܗ ܝܠ̈ܐ. ܚܪܬܐ ܒܬܪ ܟܡܐ ܫܢ̈ܐ ܡܘܫܟܚ ܠܗܘܢ، ܒܒܝ ܕܐܝ ܡܘܫܟܚ ܠܗܘܢ ܩܬܗ. ܐܝܢܐ ܢܢܘܢܬܝ ܐܝܬ ܗܘܐ ܠܗ ܚܕܐ ܚܬܐ ܐܚܘܢܐ ܒܫܡܐ ܕܝܘܐܝܠ. ܐܘܢ ܦܠܝܛ ܠܗ ܡܢ ܩܕܡ ܦܠܫܐ ܕܬܒܝܠܝܐ ܩܕܡܝܐ، ܦܠܝܛ ܠܗ ܐܬܐ ܠܗ ܠܐܡܪܝܟܐ، ܘܦܠܚ ܠܗ ܬܡܐ ܘܗܘܐ ܠܗ ܡܠܝܘܢܝܪ، ܡܘܢܬܐ ܠܗ ܘܓܘܝܪܗ ܚܕܐ ܐܡܪܝܟܝܬܐ، ܘܐܚܪܢܐ ܠܐ ܕܥܪܗ. ܫܢܬܐ ܕ1914 ܢܢܘܢܬܝ، ܩܕ ܗܘܝܬܐ ܗܘܐ ܓܘ ܚܩܠܐ، ܕܒܝܩܬܐ ܗܘܐ ܐܝܕܐ ܕܝܡܗ، ܓܘ ܚܩܠܐ ܒܪܚܫܐ ܗܘܐ، ܣܒܒ ܐܝܬ ܗܘܐ ܠܗܘܢ ܟܪܡܢ̈ܐ ܬܡܐ. ܗܘܝܢܐ ܦܘܠܚܢܐ ܓܘ ܟܪܡܢ̈ܐ، ܐܬܝܐ ܝܢܐ ܩܘܪ̈ܕܝܐ ܩܐ ܟܠ ܒܢܬ̈ܐ ܓܡܥܝ ܝܢܐ. ܗܝܓܗ ܢܢܘܢܬܝ ܗܘܝܬܐ ܝܠܗ 8 ܫܢ̈ܐ. ܓܢܝܒܘ ܝܢܐ ܡܢ ܐܝܕܐ ܕܝܡܗ، ܡܘܪܩܘ ܝܢܐ، ܚܕ ܩܘܪܕܝܐ ܠܒܠܘ ܠܗ ܩܐ ܒܝܬܗ، ܐܝܬܐ ܥܒܝܕܘ ܝܢܐ ܡܐ ܚܕ ܩܘܠܐ ܩܐ ܒܟܬܗ، ܩܕ ܦܠܚܐ. ܐܝܬܐ ܝܡܝ، ܢܢܘܢܬܝ ܦܚܠܬܐ، ܫܘܠܗ ܝܗܘܐ ܩܕ ܐܙܠܐ ܠܥܝܢܐ ܕܡܝܐ، ܝܢ ܬܢܚ well، ܡܢ ܬܡܐ ܓܪܫܐ ܡܝܐ، ܡܝܐ ܟܠ ܝܘܡ، ܩܐ ܕܐܗܐ ܟܠܦܬ، ܩܕ ܚܠܐ ܡܢܝܗܝ ܘܡܣܝܐ ܓܘܠܝܗܝ، ܒܪܬܐ 8 ܫܢ̈ܐ. ܐܝܢܐ ܟܡܐ ܨܠܠܬܐ ܗܘܝܬ ܠܗ ܢܢܘܢܬܝ ܩܕ ܦܠܓܐ ܕܠܝܠܐ ܗܘܝܢܐ ܟܠ ܐܢܝ ܕܡܝܟ̈ܐ، ܝܥܢܝ ܟܠ ܡܬܐ ܕܩܘܪ̈ܕܝܐ ܗܘܝܢܐ ܕܡܝܟ̈ܐ، ܥܒܪܬ ܠܗ ܓܘ ܚܕ ܬܢܘܪܐ ܩܫܝܐ. ܛܘܫܝܬܐ ܠܗ ܓܢܗ ܗܠ ܒܗܪܐ ܩܕܡܝܐ. ܐܝܓܗ ܕܡܨܝܬ ܠܗ ܚܙܐ، ܥܪܩܬܐ ܝܠܗ ܡܢ ܕܐܗܐ ܬܢܘܪܐ، ܚܕ ܢܦܣ ܥܪܩܬܐ ܝܠܗ ܓܘ ܚܩܠܢ̈ܐ. ܐܝܬܐ ܬܡܐ ܛܘܫܝܬܐ ܠܗ ܓܢܗ، ܗܠ ܫܡܝܥܬܐ ܝܠܗ ܣܘܣܘ̈ܬܐ، ܝܥܢܝ ܩܠܐ ܕܣܘܣܘ̈ܬܐ، ܗܕܟܐ ܒܓܘܓܐ ܝܗܘܐ، ܚܪܬܐ ܚܕ ܒܚܕ ܟܠܝ ܠܗܘܢ، ܡܢ ܐܠܗܘܬܐ ܟܠܝ ܠܗܘܢ، ܟܣ ܕܐܗܐ ܐܝܠܢܐ ܕܢܢܘܢܬܝ ܛܘܫܝܬܐ ܗܘܐ ܓܢܗ. ܫܘܪܐ ܠܗܘܢ ܗܡܙܘܡܐ ܠܫܢܐ ܐܬܘܪܝܐ. ܐܝܬܐ ܐܝܐ ܦܠܝܛ ܠܗ، ܐܡܝܪܗ ܗܡ ܐܬܘܪܝܐ ܝܬܘܢ؟ ܐܡܝܪܗܘܢ ܗܝ، ܡܢܝ ܝܘܬ ܐܢܬ؟ ܐܡܝܪܗ ܐܢܐ ܕܒܝܩܝ ܝܗܘܐ ܝܚܣܪ، ܐܢܝ ܟܡܐ ܝܪ̈ܚܐ، ܐܢܐ ܐܕܝܘܡ ܥܪܩ ܠܝ ܡܢܝܗܝ، ܒܥܝܢ ܛܥܝܢ ܒܬܪ ܒܒܝ ܝܡܝ. ܐܝܬܐ ܚܕ ܡܢܝܗܝ ܦܠܝܛ ܠܗ ܒܪܘܢ ܡܡܘܢܗ. ܐܡܝܪܗ ܐܢܐ، ܐܢܝ ܟܡܐ ܝܪ̈ܚܐ ܐܚܢܢ ܛܥܘܝܚ ܒܬܪܟܝ. ܝܥܢܝ ܩܐ ܟܪܝܐܝܬ ܒܥܝܢ ܬܢܝܢ ܩܕ ܗܝ ܥܕܢܬܐ ܡܘܕܥ ܠܗ ܩܬܗ ܩܕ ܒܒܗ ܝܡܗ ܡܝܬܐ ܝܢܐ، ܒܝܬܗ ܡܘܩܕܘ ܝܢܐ ܩܘܪ̈ܕܝܐ، ܬܘܪܟܝܐ، ܠܝܬ ܠܗ ܚܕ ܐܢܫܐ ܩܕ ܕܥܪܐ ܐܠܗ، ܐܝܬܐ ܠܒܠܘ ܠܗ ܟܣ ܚܬܗ، ܗܝܓܗ ܡܪܝ ܩܬܘܟ، ܗܘܝܬܐ ܝܠܗ ܚܕܐ ܡܠܦܢܬܐ، ܝܢ ܪܒܝ ܣܢܡ، ܐܝܢ ܕܐ ܠܒܠܘ ܝܢܐ ܟܣ ܪܒܝ ܣܢܡ، ܐܝܬܐ ܪܒܝ ܣܢܡ ܗܘܝܬܐ ܝܠܗ ܒܥܪܩܐ ܡܢ ܐܘܪܡܝ ܩܐ ܒܥܩܘܒܐ ܒܝܗ ܒܐܪܒܥܐ ܒܢܬ̈ܗ. ܐܝܬܐ ܫܩܝܠܬܐ ܝܠܗ ܢܢܘܢܬܝ ܡܢܗ، ܐܬܝܐ ܝܢܐ ܠܒܥܩܘܒܐ. ܐܝܬܐ ܡܢ ܬܡܐ ܫܘܬܐܣܐ ܝܢܐ ܩܬܝܗܝ ܟܕܪ̈ܐ، ܐܢܝ ܐܢܓܠܣܢܝ̈ܐ، ܚܝܐ ܝܢܐ ܚܕ ܡܬܚܐ ܟܪܝܬܐ ܓܘ ܕܐܢܝ ܟܕܪ̈ܐ، ܘܚܪܬܐ 5000 ܐܬܘܪ̈ܝܐ ܡܢ ܕܐܢܝ ܐܠܦ̈ܐ ܕܒܪܢܫܘܬܐ ܕܥܪܝܩܐ ܝܢܐ ܡܢ ܐܘܪܡܝ ܘܐܝܪܢ، ܦܪܝܩܐ ܝܢܐ ܡܢ ܒܥܩܘܒܐ، ܚܝܫܐ ܝܢܐ ܩܐ ܒܓܕܕ، ܫܘܬܐܣܐ ܝܢܐ ܒܪܝܛܝܫܢܝ̈ܐ ܓܘ ܟܡܦ ܐܠܓܝܠܢܝ. ܗܡ ܝܥܢܝ 5000 ܐܬܘܪ̈ܝܐ ܘ1000 ܐܪ̈ܡܢܝܐ ܫܘܬܐܣܐ ܝܢܐ ܓܘ ܟܡܦ ܐܠܓܝܠܢܝ. ܐܝܬܐ ܢܢܘܢܬܝ ܬܦܩܬܐ ܝܠܗ ܒܓܘܪܗ ܝܢ ܣܒܘܢܝ ܝܣܪܝܠ ܩܕ ܝܠܗ ܡܢ ܣܛܠܘܐ ܬܡܐ ܓܘ ܟܡܦ ܐܠܓܝܠܢܝ. ܐܝܬܐ ܗܝ ܥܕܢܬܐ ܕܥܕܢܐ ܐܬܝܬܐ ܝܠܗ ܩܕ ܪܒܝ ܣܢܡ ܘܒܢܬ̈ܗ ܦܠܛܝ ܡܢ ܒܓܕܕ ܐܙܠܝ ܡܪܣܝ ܐܝܟܐ ܕܝܠܗ ܓܘܪܗ ܒܣܦܪܐ، ܫܒܝܩܬܐ ܝܠܗ ܢܢܘܢܬܝ ܬܡܐ ܘܡܘܓܒܪܬܐ ܝܠܗ ܩܐ ܝܣܪܝܠ ܬܡܐ، ܘܗܪ ܒܕܗܝ ܐܟܢܝܘܬܐ ܒܒܝ ܒܪܝܐ ܝܠܗ ܫܢܬܐ ܕ1925 ܓܘ ܟܡܦ ܐܠܓܝܠܢܝ. ܗܠܒܬ ܐܚܟܝ ܐܘܢ ܡܢ ܬܫܥܐ ܝܠ̈ܐ ܕܡܘܝܬܐ ܝܠܗ، ܐܚܟܝ ܒܒܝ ܚܝܐ ܝܠܗ. ܟܠ ܝܠ̈ܗ ܡܝܬܐ ܝܢܐ ܡܢ ܕܗܝ ܫܚܬܐ ܘܩܪܩܐ ܘܐܢܝ ܡܪ̈ܥܐ ܨܘܢ̈ܐ ܕܐܬܝܐ ܝܢܐ ܠܐܬܘܪ̈ܝܐ. ܚܪܬܐ ܒܬܪ 13 ܫܢ̈ܐ، ܗܘܝܐ ܠܗ ܐܓܠܢܬܝܢ ܘܪܕܐ ܩܕ ܝܕܥܬ ܠܗ ܐܢܬ، ܬܦܝܩܬ ܒܝܗ ܒܦܪܨܘܦܗ ܘܙܡܪ̈ܝܬܗ ܝܕܥܬ ܠܗܘܢ. ܗܐ، ܒܬܪ 13 ܫܢ̈ܐ ܗܘܝܐ ܠܗ ܚܬܐ، ܫܡܗ ܝܠܗ ܟܪܝܣܬܝܢܐ ܐܓܠܢܬܝܢܐ ܘܪܕܐ. ܩܕ ܗܕܝܐ ܐܘܦ ܐܝ ܒܚܝܐ ܝܠܗ ܓܘ ܬܘܪܠܟ ܠܐܟܐ، ܐܝܬܠܗ ܒܢܘܢܐ، ܚܕ ܒܪܘܢܐ ܡܝܟܠ ܘܪܕܐ ܝܠܗ lawyer، ܘܚܕܐ ܒܪܬܐ ܐܝܬܠܗ ܫܡܐ ܕܟܪܝܣܬܝܢܐ. ܗܐ. ܐܝܬ ܗܕܟܐ ܝܠܗ ܗܩܝܬ ܕܐܬܘܪ̈ܝܐ، ܟܠ ܐܬܘܪܝܐ ܕܗܡܙܡܬ ܡܢܗ ܐܝܬܠܗ ܚܕ ܗܩܝܬ ܒܘܬ ܓܢܒܬܐ، ܒܘܬ ܦܠܫܐ، ܒܘܬ ܦܪܦܣܬܐ، ܒܘܬ ܩܛܠܐ ܕܥܡܐ ܐܬܘܪܝܐ، ܩܕ ܗܠ ܐܕܝܐ ܐܚܢܢ ܦܝܫܚ ܒܘܪܒܙܐ، ܠܐ ܝܘܚ ܡܨܝܐ ܫܩܠܚ ܚܕ ܫܘܦܐ ܓܘ ܡܕܢܚܐ، ܣܒܒ ܠܐ ܝܢܐ ܒܛܥܢܐ، ܥܝܢܝܗܝ ܠܐ ܝܠܗ ܒܛܥܢܐ ܩܕ ܐܚܢܢ ܡܢܬܝܚ ܘܫܩܠܚ ܫܘܦܐ. ܐܝܬ ܡܢ ܗܕܐ ܟܠܢ ܥܪܝܩܚ، ܗܕܝܐ ܒܬܦܩܚ ܝܕܥܬ، ܝܠܕ ܥܡܬܘ، ܒܪܘܢ ܥܡܬܘ ܒܒܝ ܠܐ ܝܗܘܐ ܬܦܝܩܐ ܒܝܗ ܡܢ ܙܥܘܪܘܬܗ، ܗܠ ܬܦܩ ܠܗ ܠܐܟܐ ܓܘ Los Angeles ܒܝܗ، ܐܝܓܗ ܕܐܬܐ ܠܗܘܢ ܡܢ ܐܝܪܢ ܐܝܟ refugees ܡܢ ܬܗܪܢ. ܐܝܬ ܐܝܐ ܝܠܗ ܗܩܝܬܐ ܕܐܬܘܪ̈ܝܐ، ܒܬܦܩܚ ܒܐܘܕܠܐ ܠܐܟܐ، ܡܫܟܘܚ ܚܙܡܢ̈ܐ، ܝܡܝ ܟܡܐ ܡܢ ܚܙܡܢ̈ܐ ܕܣܛܠܘ ܠܐܟܐ ܡܘܫܟܚܬܐ ܝܠܗ، ܚܕ ܡܢܝܗܝ ܝܠܗ ܪܒܝ ܝܘܣܦ ܒܝܬ ܝܘܣܦ، ܪܒܐ ܡܢܝܗܝ ܟܠܗ ܠܐܟܐ ܡܘܫܟܚܐ ܝܠܗ ܝܡܝ. ܐܦܢ ܕܐܗܐ ܩܨܬ ܪܒܐ ܡܪܝܪܬܐ ܝܠܗ، ܐܝܢܐ ܚܘܬܡܗ ܒܝܗܒܐ ܝܠܗ ܛܥܘܢܝܬ̈ܐ ܪܒܐ ܣܘܕܢ̈ܐ، ܩܕ ܪܒܝ ܝܘܐܒ ܝܘܢܢ، ܒܒܐ ܕܝܘܟܘܢ، ܡܝܩܪܬܐ ܐܓܠܢܬܝܢ ܘܪܕܐ ܥܡܬܘܟܘܢ، ܒܪܝܐ ܝܢܐ ܘܐܚܬܘܢ ܐܕܝܘܡ ܒܗܘܝܐ ܝܬܘܢ ܛܥܘܢܝܬ̈ܐ ܕܐܢܝ ܐܝܠܢ̈ܐ ܕܗܘ ܝܘܡܐ ܙܪܝܥ ܠܗܘܢ، ܐܕܝܐ ܒܘܪܛܢ ܠܗܘܢ، ܝܗܒܠ ܠܗܘܢ ܦܩܚ̈ܐ ܘܦܥܘܢ̈ܐ ܘܢܘܒ̈ܐ ܚܕܬ̈ܐ. ܢܝܫܐ ܕܓܢܐ ܐܬܘܪܝܐ ܙܐ ܗܪ ܐܗܐ ܝܠܗ، ܐܢܝ ܦܪ̈ܨܘܦܐ ܡܬܦܩܚ ܠܗܘܢ ܒܐܘܕܠܐ، ܒܘܫ ܙܘܕܐ ܚܕ ܒܘܬ ܕܗܘ ܐܚܪܢܐ ܝܕܥܝ. ܡܝܩܪܬܐ ܡܓܝ، ܐܚܬܘܢ ܐܡܝܪܘܟܘܢ ܩܕ ܒܒܘܟܘܢ ܟܬܝܒܐ ܘܛܘܥܠܐ ܝܠܗ ܪܒܐ ܕܪܡܐ. ܐܚܬܘܢ ܡܢ ܕܐܢܝ ܦܘܠܚܢ̈ܐ ܫܦܝܪ̈ܐ ܐܝܬܠܘܟܘܢ ܚܕܐ ܐܣܚܬܐ ܝܢ ܠܐ؟ ܙܘܕܐ ܡܢ، ܡܨܝܢ ܬܢܝܢ ܙܘܕܐ ܡܢ 20 ܕܪܡܐ ܒܒܝ ܟܬܝܒܐ ܝܠܗ ܘܛܘܥܠܐ ܝܠܗ ܒܥܕܢܐ ܕܥܠܝܡܘܬܗ. ܐܘܢ ܘܡܝܫܐܝܠ ܠܙܪ، ܒܠܟܐ ܕܝܕܥܝܬܘܢ ܒܣ، ܘܡܝܫܐܝܠ ܠܙܪ ܝܗܘܐ ܚܕ ܟܬܒܐ ܡܫܡܗܐ ܐܬܘܪܝܐ، ܩܕ ܟܬܝܒܐ ܝܠܗ ܚܕ ܕܪܡܐ ܘܚܕ ܗܩܝܬ ܒܫܡܐ ܕܐܬܪܐ ܚܠܝܩܐ. ܐܬܪܐ ܚܠܝܩܐ، ܩܕ ܝܠܗ ܚܕ ܡܫܗܘܪ ܗܩܝܬ ܘܕܪܡܐ ܛܘܠܢܐ ܓܘ ܐܘܣܬܪܠܝܐ، ܘܐܝܬܢ ܙܘܠ ܫܟܠܐ ܒܣܐ ܘܐܘܦ ܙܐ ܦܝܠܡ ܛܘܠܢܐ ܒܕܐܗܐ ܫܡܐ. So، ܒܚܫܒܢ ܡܝܩܪܬܐ ܓܘܠܝܢܐ ܓܢܕܘ ܛܘܠܬܘ ܠܗ ܗܘ ܕܘܪ ܕܚܕ ܡܢܝܗܝ. ܡܘ ܥܒܕ ܗܘܐ ܒܒܝ؟ ܫܩܠ ܗܘܐ ܐܢܝ Shakespearean ܘܪܘܣܢܝܐ ܕܪܡܐ، ܝܬܪܓܡ ܗܘܐ ܠܗܘܢ ܒܠܫܢܐ ܐܬܘܪܝܐ. ܐܝܬ ܗܘܐ ܢܩܒ̈ܐ ܡܢܝܗܝ ܓܘ ܕܐܗܐ Assyrian Ensemble ܓܘ ܒܓܕܕ، ܝܚܝܛܝ ܗܘܘ ܓܘܠ̈ܐ ܩܬܝܗܝ. ܐܝܬ ܟܠ ܚܕ ܐܝܬ ܗܘܐ ܠܗ ܕܘܪ ܛܘܠ ܗܘܐ ܓܘ ܕܐܢܝ ܗܩܝܬ̈ܐ، ܗܪ ܬܡܐ ܓܘ ܕܗܝ ܡܣܪܚܐ ܕܐܬܘܪ̈ܝܐ ܛܠܝ ܗܘܘ ܠܗܘܢ ܐܢܝ، ܝܢ ܚܕܟܡܐ ܓܗ̈ܐ ܓܘ ܡܕܪܫܝܬܐ ܕܐܬܘܪ̈ܝܐ ܛܠܝ ܗܘܘ ܠܗܘܢ ܓܘ ܒܓܕܕ. ܐܝܢܐ ܒܒܝ ܒܕܘܪܐ ܕܓܢܗ ܛܘܠܐ ܠܗ ܐܢܝ ܛܠܝܬ̈ܐ. ܚܪܬܐ ܒܬܪ ܐܬܝܐ ܝܠܗ ܠܐܡܪܝܟܐ، ܒܚܫܒܢ ܠܐ ܝܠܗ ܡܝܨܐ ܠܐ ܡܝܬܝ ܠܗܘܢ ܡܢܝܗܝ. ܐܝܬ ܩܕܐ ܗܝܟ، ܝܥܢܝ ܛܘܝܬܢ ܒܬܪܗ ܠܐ ܡܘܫܟܚܬܐ ܒܬܪ ܡܢܚܘ، ܐܝܬ ܠܐ ܡܒܕܐ ܒܠܟܐ ܕܗܘܝ ܬܠܝܩܐ ܬܡܐ، ܠܐ ܝܠܗ ܡܝܨܐ ܡܝܬܝ ܠܗܘܢ، ܠܐ ܡܒܕܐ ܡܘ ܝܠܗ ܩܨܬ، ܠܐ ܡܨܝܢ ܬܢܝܢ ܒܟܠ ܚܕ ܬܪܓܡܘܬܐ. ܐܝܢܐ ܐܝܓܗ ܕܡܛܐ ܠܗ ܠܫܝܟܓܘ ܘܫܘܪܐ ܠܗ ܡܕܪܫܬܐ ܡܩܪܘܝܐ، ܓܗܐ ܩܕܡܝܬܐ ܦܬܝܚܐ ܠܗ ܐܝܐ ܡܕܪܫܬܐ ܓܘ ܥܘܡܪܐ ܕܐܘܢܓܠܝ̈ܐ ܝܗܘܐ ܓܘ ܫܝܟܓܘ. ܡܩܪܘܝܐ ܝܗܘܐ ܠܫܢܐ ܩܐ ܟܠ ܕܐܢܝ ܐܣܟܘܠܝ̈ܐ. ܒܬܪ ܬܪܝ ܫܢ̈ܐ، ܐܚܢܢ ܐܬܐ ܠܢ 1966، 1966. ܡܢ ܗܝܓܗ ܫܘܪܐ ܠܗ ܒܒܝ ܡܩܪܘܝܐ. ܒܬܪ ܬܪܝ ܫܢ̈ܐ، ܝܥܢܝ ܗܘܝܐ ܝܠܗ 1968، ܪܒܝ، ܝܢ ܐܣܝܐ ܪܘܒܪܬ ܦܘܠܝܣܝܢ ܐܬܐ ܠܗ ܡܢ ܐܝܪܢ. ܗܘ ܐܡܝܪܗ ܩܐ ܒܒܝ: ܪܒܝ ܝܘܐܒ، ܩܡܘ ܡܩܪܘܝܐ ܐܢܬ ܠܫܢܐ ܐܬܘܪܝܐ ܓܘ ܥܘܡܪܐ؟ ܩܡܘ ܠܐ ܝܘܬ ܠܒܘܠܗ ܓܘ ܫܘܬܦܘܬܐ ܐܬܘܪܝܬܐ ܕܫܝܟܓܘ؟ ܒܒܝ ܐܡܝܪܗ: ܐܢ ܒܛܠܒܐ ܝܬܘܢ، ܩܡܘ ܠܐ، ܠܐ ܡܠܚ ܠܗ ܬܡܐ. ܐܝܬܐ ܒܒܝ ܘܪܘܒܪܬ ܦܘܠܝܣܝܢ ܫܩܠ ܠܗܘܢ إجازة ܡܢ ܫܘܬܦܘܬܐ ܕܐܬܘܪ̈ܝܐ ܓܘ ܫܝܟܓܘ ܩܕ ܡܩܪܝ ܠܫܢܐ ܬܡܐ. ܒܬܪ ܬܪܝ ܫܒ̈ܬܐ ܐܚܢܢ ܐܬܐ ܠܢ ܩܕ ܩܪܚ، ܚܙܐ ܠܢ ܟܘܪܣܝܢ ܟܠܗ ܡܚܝܐ ܝܗܘܐ ܫܝܪ̈ܐ ܩܕ ܠܐ ܝܬܒܚ ܗܘܐ ܡܩܪܝܚ، ܝܥܢܝ ܩܪܚ ܗܘܐ ܠܫܢܐ. ܗܕܟ ܒܒܝ ܟܪܒ ܠܗ، ܩܕ ܚܙܐ ܠܗ ܩܕ ܓܘܢܩ̈ܐ ܐܬܘܪ̈ܝܐ ܬܙܐ ܐܬܝܐ، ܠܐ ܝܘܠܦܢܐ، ܠܐ ܡܪܕܘܬܐ، ܝܬܝܒܐ ܛܘܠܝ ܛܘܠܐ، ܒܫܬܝܐ ܒܪܘܝܐ ܬܡܐ ܒܕܗܘ ܫܘܬܐܣܐ، ܐܝܢܐ ܠܐ ܒܫܒܩܐ ܪ̈ܒܝܐ ܡܐܟ ܒܒܝ، ܡܐܟ ܐܣܝܐ ܦܘܠܝܣܝܢ، ܡܐܟ ܘܝܠܝܡ ܕܢܝܐܝܠ ܡܩܪܝ. ܐܝܬ ܗܕܟ ܟܪܒ ܠܗ، ܚܫ ܠܗ ܛܠܒ ܠܗ ܬܠܬܐ ܟܠܣ̈ܐ ܡܢ ܚܕ ܡܘܕܝܪܐ ܕܡܕܪܫܬܐ ܒܝܬ ܨܘܒܐ ܓܘ ܫܝܟܓܘ، ܒܫܡܐ ܕ Northeastern University. ܒܘܩܪܗ ܡܢ ܕܟܬܘܪ ܗܕܣܘܢ، ܐܡܝܪܗ ܐܢ ܒܣܡܐ ܠܘܟ ܗܒܠܝ ܬܠܬܐ ܟܠܣ̈ܐ ܩܕ ܡܩܪܢ ܠܫܢܐ ܐܬܘܪܝܐ. ܐܡܝܪܗ ܒܝܗܒܢܘܟ ܐܫܬܐ ܟܠܣ̈ܐ. ܐܝܬ ܗܝ ܥܕܢܬܐ ܡܕܪܫܬܐ ܐܫܘܪܝܬܐ ܫܘܪܐ ܠܗ ܓܘ Northeastern University ܡܢ 1968. ܐܝܬ ܚܙܐ ܠܗ ܚܕ ܢܘܟܪܝܐ ܝܗܒܠ ܠܗ إجازة ܩܕ ܡܩܪܝܚ ܠܫܢܐ ܐܬܘܪܝܐ، ܐܝܢܐ ܒܝܬ ܓܢܢ. ܚܙܝܢ̈ܐ ܡܘܚܒ̈ܐ، ܒܥܠܬܐ ܕܦܫܡܬܐ ܠܐܟܐ ܐܣܘܪܢ ܩܛܝܠܐ ܥܡ ܝܩܪܬܐ ܡܓܝ ܝܘܢܢ، ܐܝ ܕܝܠܗ ܚܝܢܬܐ ܕܐܬܪܐ ܕܐܡܪܝܟܐ، ܡܕܝܢܬܐ ܕܬܘܪܠܟ. ܠܐܟܐ ܡܢ ܓܒܐ ܕܓܢܝ، ܡܢ ܓܒܐ ܕܡܝܩܪܬܐ ܡܓܝ ܝܘܢܢ، ܒܫܒܩܘܟܘܢ ܝܘܢ ܒܫܝܢܐ، ܘܒܛܥܢܐ ܝܘܚ ܡܢܬܐ ܡܢܕܪܫ ܡܢ ܚܘܒܐ ܕܐܗܐ ܡܝܩܪܬܐ ܕܒܢܝ̈ ܐܘܡܬܢ ܩܕ ܓܘܘܒ ܠܗ ܩܐ ܟܠܗ ܒܘܩܪ̈ܐ ܕܥܒܝܕܐ ܠܢ ܥܡܗ. ܐܘܦ ܐܚܬܘܢ ܐܢ ܐܝܬܠܘܟܘܢ ܕܘܣܬ̈ܐ ܘܚܙܡܢ̈ܐ ܘܪ̈ܚܡܐ، ܟܬܒܘܢ ܩܬܢ، ܗܡܙܡܚ ܥܡܘܟܘܢ، ܐܦܢ ܕܪܒܐ ܥܣܩܐ ܝܠܗ ܕܐܢܝ ܐܘܪ̈ܚܬܐ ܘܐܣܘܪ̈ܐ ܕܐܚܢܢ ܐܝܬܠܢ، ܐܝܢܐ ܡܢܕܪܫ ܒܬ ܓܪܒܚ ܘܒܬ ܫܠܫܚ ܩܕ ܫܡܢ، ܠܫܢܢ ܘܐܝܬܘܬܢ ܠܐ ܡܢܫܚ ܠܗܘܢ. ܗܘܝܬܘܢ ܒܣܝܡ̈ܐ، ܗܠ ܚܕ ܦܩܬܐ ܐܚܪܬܐ، ܦܘܫܘܢ ܒܫܠܡܐ.